16 ນາລິກາ 30 ນາທີ ພົບເປົ້າໝາຍແລ້ວນະຄັບ ຕອນນີ້ພົບແລ້ວນະຄັບ ພົບແລ້ວ ດຽວທັງຫ້າທ່ານນະຄັບ ອີກສອງທ່ານຍັງຕ້ອງຕາມຫາຕໍ່ອີກນະຄັບ ພົບແລ້ວຄັບ ດຽວ ໂອເຄ ພີ່ນ້ອງ ຕອນນີ້ໄດ້ຮັບຂ່າວດີແລ້ວພີ່ນ້ອງຈ໋າ. ໂອ້ຍ ບັກນາວຂົນລຸກພີ່ນ້ອງ ບັກນາວແຕກແລ້ວຕອນນີ້. ໂອ້ຍ ພຸ້ນນະ ສຸດທ້າຍປາຕິຫານກໍມີຈິງພີ່ນ້ອງຈ໋າ ປາຕິຫານມີຈິງແລ້ວ. ເຫຼົ່າຮີໂຮ່ຂອງເຮົາໄດ້ເຂົ້າໄປຊ່ອຍເຫຼືອພີ່ນ້ອງຊາວລາວທີ່ຕິດຢູ່ໃນຖ້ຳແລ້ວພີ່ນ້ອງ. ໂອ້ຍ ສະຫຼາໂຄດດີໃຈເລີຍນະ. ຕອນນີ້ເປັນເວລາ 16 ໂມງແລ້ວພີ່ນ້ອງ. ນີ້ 5 ໂມງ 53 ນາທີເນາະພີ່ນ້ອງ. ສະຫຼາຕິດຕາມຂ່າວ ສະຫຼາເພິ່ງຊິມາເຫັນພີ່ນ້ອງ. ບອກເລີຍວ່າສະຫຼາດີໃຈແຮງພີ່ນ້ອງຈ໋າ. ໂອ້ ສຸດທ້າຍແລ້ວກະລອດເນາະພີ່ນ້ອງ. ສະຫຼາເຊື່ອໃນຄຸນນະພາບການຮ່ວມມືລະຫວ່າງລາວກັບໄທເນາະ. ໜ່ວຍກູ້ໄພທຸກຄົນທຸ່ມເທແຮງກາຍ ແລະ ແຮງໃຈ ເພື່ອຊິໄດ້ເຂົ້າໄປຊ່ອຍເຫຼືອຜູ້ປະສົບໄພທັງເຈັດຄົນເນາະພີ່ນ້ອງ. ຕອນນີ້ເຈີແລ້ວຫ້າຄົນເນາະພີ່ນ້ອງ. ອີກສອງຄົນຍັງຕ້ອງຕາມຫາກັນຕໍ່ເນາະພີ່ນ້ອງ. ບອກເລີຍເປັນສັນຍານທີ່ດີແຮງນະພີ່ນ້ອງ. 8 ວັນທີ່ລໍຄອຍ ໂອ້ຍ ຂະໜາດສະຫຼານີ້ບໍ່ໄດ້ຢູ່ໃນສະຖານະການນະພີ່ນ້ອງ, ສະຫຼາຍັງຕິດຕາມຂ່າວມາໂດຍຕະຫຼອດນະພີ່ນ້ອງ. ມັນເປັນສິ່ງທີ່ແບບວ່າສະເທືອນໃຈເດ້ພີ່ນ້ອງ. ຄວາມຫວັງຂອງເຮົາກໍຄືຢູ່ທີ່ໜ່ວຍກູ້ໄພເນາະ. ສະຫຼາກໍຕ້ອງຂໍຂອບຄຸນໜ່ວຍກູ້ໄພທຸກພາກສ່ວນເນາະພີ່ນ້ອງ, ບໍ່ວ່າຊິເປັນໜ່ວຍກູ້ໄພລາວ, ບໍ່ວ່າຊິເປັນໜ່ວຍກູ້ໄພໄທເນາະ, ບໍ່ວ່າຊິເປັນນັກດຳນ້ຳຈາກປະເທດໄທ, ນັກດຳນ້ຳຈາກປະເທດຟິນແລນເນາະພີ່ນ້ອງເນາະ. ໂອ້ຍ ໂລ່ງອົກເນາະພີ່ນ້ອງ. ບອກເລີຍວ່າພີ່ນ້ອງຊາວລາວທົ່ວປະເທດຍິ້ມໄດ້ເນາະ, ລວມທັງພີ່ນ້ອງຊາວໄທທຸກຄົນເນາະ ກໍພາກັນຄືຊິຍິ້ມໄດ້ ຄືຊິໂລ່ງອົກເນາະພີ່ນ້ອງ. ບອກເລີຍວ່າຄົນທີ່ເຝົ້າລໍມື້ນີ້ນະພີ່ນ້ອງ, ເຂົາເຈົ້າເຝົ້າລໍຢາກໃຫ້ເຈີປາຕິຫານ, ຢາກໃຫ້ມີປາຕິຫານເນາະພີ່ນ້ອງ. ສຸດທ້າຍແລ້ວກໍເຈີແລ້ວເດີ ສຸດຍອດແຮງພີ່ນ້ອງ. ໜ່ວຍກູ້ໄພທັງສອງປະເທດ ບອກເລີຍວ່າຮ່ວມແຮງຮ່ວມໃຈກັນແບບເຕັມທີ່ເນາະ, ທຸກໜ່ວຍງານທຸກພາກສ່ວນພາກັນແບບວ່າຊ່ອຍເຫຼືອກັນແບບເຕັມທີ່ອີ່ຫຼີນະພີ່ນ້ອງ. ບອກເລີຍວ່າສົມກັບຄຳເໜັດເໜື່ອຍເນາະພີ່ນ້ອງ. ໂລ່ງອົກເນາະພີ່ນ້ອງເນາະ. ເຫຼືອອີກສອງຄົນສຸດທ້າຍເນາະ, ສະຫຼາເຫັນໃນຄລິບນະພີ່ນ້ອງ. ເຂົາເຈົ້າດີໃຈນະພີ່ນ້ອງ, ເຂົາເຈົ້າຂອບຄຸນ ໂອ້ຍ ຈັກຊິວ່າຈັ່ງໃດນະພີ່ນ້ອງ, ຄວາມດີໃຈເນາະ. ບອກເລີຍວ່າເປັນໃຜໃຜກໍດີໃຈນະພີ່ນ້ອງ, ແຮ່ງນຶກເຖິງຄວາມຮູ້ສຶກຂອງຄົນໃນຄອບຄົວນະ. ບອກເລີຍວ່າວິນາທີທີ່ເຫັນຄົນໃນຄອບຄົວຍັງມີຊີວິດນະ, ບອກເລີຍວ່າເຂົາເຈົ້າຄືຊິໂລ່ງໃຈແຮງນະ, ເຂົາເຈົ້າຄືແບບປະມານວ່າຂຶ້ນສະຫວັນທັງເປັນນະ, ລວມທັງຜູ້ປະສົບໄພທີ່ຢູ່ໃນຖ້ຳນະພີ່ນ້ອງ. ບໍ່ຮູ້ເລີຍວ່າເຮົາຊິມີຊີວິດລອດອອກໄປບໍ່, ບໍ່ຮູ້ເລີຍວ່າເຮົາຊິໄດ້ເຫັນໜ້າຄອບຄົວຫຼືບໍ່ນະພີ່ນ້ອງ. ວິນາທີທີ່ເຫັນໜ່ວຍກູ້ໄພເຂົ້າໄປຊ່ອຍເຫຼືອນະ, ເຂົາເຈົ້າຄືຊິແບບບອກຫຍັງບໍ່ຖືກ, ຄືຊິໂຄດດີໃຈນະພີ່ນ້ອງ. ໂອ້ຍ ສຸດຍອດອີ່ຫຼີພີ່ນ້ອງ, ສຸດຍອດ ສຸດຍອດອີ່ຫຼີ. ຮີໂຮ່ຂອງປະເທດລາວເນາະ. ບອກເລີຍວ່າຖ້າຫາກວ່າບໍ່ມີໜ່ວຍກູ້ໄພໄທ, ບໍ່ມີໜ່ວຍກູ້ໄພລາວ ແລ້ວກໍບໍ່ມີນັກດຳນ້ຳຜູ້ມີປະສົບການ, ຜູ້ຊ່ຽວຊານມາຊ່ອຍເຫຼືອໃນຄັ້ງນີ້, ບອກເລີຍວ່າລິບຫຼີ່ແຮງນະ ຄວາມຫວັງນະພີ່ນ້ອງ. ພໍໄດ້ຍິນຂ່າວວ່າທາງການລາວປະສານງານໄປຂໍຄວາມຊ່ວຍເຫຼືອຈາກປະເທດໄທນະ, ຄວາມຫວັງຂອງຄົນລາວທັງປະເທດກະມີຫວັງຂຶ້ນມາອີກເນາະ, ລວມທັງຄອບຄົວຂອງຜູ້ປະສົບໄພກະມີຄວາມຫວັງແບບເຕັມປ່ຽມຫັ້ນນະພີ່ນ້ອງ. ສາວຫຼ້ານີ້ບອກເລີຍວ່າໝັ້ນໃຈແລ້ວໝັ້ນໃຈອີກວ່າທັງເຈັດຊີວິດຊິກັບມາສູ່ອ້ອມກອດຂອງຄອບຄົວອີກຄັ້ງໜຶ່ງເນາະພີ່ນ້ອງ. ໂອ້ຍ ດີໃຈແຮງພີ່ນ້ອງ. ໂອເຄ ດຽວເຮົາໄປເບິ່ງຄລິບກັນກ່ອນເນາະ. ບອກເລີຍວ່ານ້ຳຕາຊິໄຫຼເນາະພີ່ນ້ອງ. ແບບມັນຈິງເປັນສິ່ງທີ່ແບບວ່າຕື່ນຕັນໃຈ, ເປັນສິ່ງທີ່ແບບວ່າດີໃຈຫັ້ນນະ, ແບບວ່າເຫັນແລ້ວເຈີແລ້ວຫັ້ນນະພີ່ນ້ອງ. ແບບວ່າຕັ້ງແຕ່ຮູ້ຂ່າວມານະພີ່ນ້ອງ, ສາວຫຼ້າກໍເຝົ້າລໍ ຂໍໃຫ້ມີປາຕິຫານ, ຂໍໃຫ້ມີຂ່າວດີຫັ້ນນະພີ່ນ້ອງ. ພໍມີຂ່າວດີແບບນີ້ ບອກເລີຍວ່າໂລ່ງໃຈແຮງເນາະພີ່ນ້ອງ. ກໍໝາຍເຖິງວ່າໜ່ວຍກູ້ໄພທຸກພາກສ່ວນທີ່ມີສ່ວນກ່ຽວຂ້ອງ ບໍ່ໄດ້ເຮັດງານແບບແນວໃດ, ບໍ່ໄດ້ເຮັດງານແບບອັນເສຍເປົ່ານະພີ່ນ້ອງ. ແບບວ່າເຮົາເຈີຜູ້ປະສົບໄພ ເຮົາສາມາດຊ່ວຍຊີວິດຄົນທີ່ຕິດຢູ່ໃນຖ້ຳໄດ້. ບອກເລີຍວ່າຄົນທີ່ເປັນໜ່ວຍກູ້ໄພນະ ເຂົາເຈົ້າແບບໂຄດດີໃຈນະພີ່ນ້ອງ. ໂອເຄພີ່ນ້ອງ ດຽວເຮົາໄປເບິ່ງຄລິບກັນກ່ອນເນາະ. ບອກເລີຍຕອນນີ້ສາວຫຼ້າດີໃຈ, ສາວຫຼ້າເວົ້າບໍ່ຖືກ ຕື່ນເຕັ້ນ. ໄປ ດຽວເຮົາໄປເບິ່ງຄລິບກັນກ່ອນເລີຍ. 16 ນາລິກາ 30 ນາທີ. ພົບເປົ້າໝາຍແລ້ວນະຄັບ ຕອນນີ້ພົບແລ້ວນະຄັບ ພົບແລ້ວ ດຽວທັງຫ້າທ່ານນະຄັບ ອີກສອງທ່ານຍັງຕ້ອງຕາມຫາຕໍ່ອີກນະຄັບ ພົບແລ້ວຄັບ ດຽວ ນີ້ແຫຼະ ມືຖືເປັນການແລ້ວ ນີ້ພໍນະ ພໍແລ້ວເຫາະ? ໄດ້ ໄດ້ ໂອ້ ແນ່ນອນ ສຸດຍອດ ໂອ້ ນີ້ມາເລີຍນະ ນີ້ຄືພໍ່ ໂອ້ຍ ພໍ່ລາວ ຍິນດີດ້ວຍ ດີໃຈດ້ວຍ ໄອ້ໜຸ່ມ ຂອບຄຸນຄັບ ຂອບຄຸນຄັບພີ່ ຄັບ ຂອບຄຸນຄັບ Okay, so next five, I take them one by one. Oh, this is he ທຸກຄົນເຂົາອ່ານໜັງສືທີ່ເຮົາອະເອົາໄປໃຫ້ຢູ່ ຄັບຜົມ ນີ້ແຫຼະຄັບ ພໍ່ຜົມ ນີ້ຄືເປັນລຸງ ໂອ້ ລະບຽບນະ ຊື່ມືດ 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 ໄມ່ມີແຮງຢ່າງດຽວ ໄມ່ມີເຈັບປ່ວຍອະໄລ ແລນ ຊື່ແລນ ໃຊ່ ໄມ່ມີເຈັບປ່ວຍ ຫິວໂຄດໆ ຢີ ໄມ່ມີອາການເຈັບປ່ວຍອະໄລ ຫິວມາກ ມີອ່ອນເພຍ ໄມ່ມີເຈັບປ່ວຍອະໄລ ຊື່ອະໄລນະ? ໂອ້ ພີ່ນ້ອງ ສາທຸ ຂອບຄຸນເນາະ ຄຸນພະຄຸ້ມຄອງເບິດສູ່ຜູ້ສູ່ຄົນເນາະພີ່ນ້ອງ ລວມທັງໜ່ວຍກູ້ໄພ ບອກເລີຍວ່າເປັນເທວະດາມາໂປດອີ່ຫຼີເດ້. ນຶກເຖິງສະພາບຈິດໃຈຄົນທີ່ຕິດຢູ່ຂ້າງໃນຫັ້ນນະ ບໍ່ຮູ້ຊະຕາກຳວ່າຊິໄດ້ອອກໄປບໍ່ ບໍ່ຮູ້ຊະຕາກຳວ່າຊິມີຊີວິດລອດໄປບໍ່ຫັ້ນນະພີ່ນ້ອງ. ພໍມື້ໜຶ່ງຫັ້ນນະ ມີຄົນໄປຊ່ວຍເຫຼືອ ແບບ ຄືຊິແບບວ່າໄດ້ຂຶ້ນສະຫວັນທັງເປັນຫັ້ນນະພີ່ນ້ອງ. ຂະໜາດສາວຫຼ້າເປັນອັນຄົນຢູ່ຂ້າງນອກຫັ້ນນະ ສາວຫຼ້າຍັງລຸ້ນທຸກວິນາທີຫັ້ນນະພີ່ນ້ອງ ຊິເຈີບໍ່ ຊິຮອດຫຼືຍັງ. ຕິດຕາມຂ່າວກະ ທາງຂ່າວກໍອອກມາວ່າ ເຫຼືອອີກ 11 ແມັດສຸດທ້າຍນະ ຊິເຈີອັນຜູ້ລອດຊີວິດແລ້ວ ຊິເຈີຜູ້ປະສົບໄພແລ້ວຫັ້ນນະ. ສາວຫຼ້າກໍຂໍພາວະນາ ສາທຸ ຂໍໃຫ້ເຈີໄວໆ ສາທຸ ຂໍໃຫ້ທຸກຄົນປອດໄພ ລວມທັງໜ່ວຍກູ້ໄພທຸກຄົນ ຂໍໃຫ້ປອດໄພວ່າຊັ້ນ. ໂອ້ຍ ສຸດທ້າຍແລ້ວກໍເຈີເນາະພີ່ນ້ອງເນາະ. ແລ້ວກໍມີລູກຂອງຜູ້ປະສົບໄພນະ ມາບອກວ່າ ອັນນີ້ເປັນພໍ່ຂອງເພິ່ນ ວ່າເຂົາໃສ່ຄຳວ່າ ຂອບຄຸນຄັບ. ໂອ້ຍ ສຸດຍອດພີ່ນ້ອງ ໜ່ວຍກູ້ໄພໄທ ບອກເລີຍ ສຸດຍອດອີ່ຫຼີ. ເຫດການນີ້ກະປະສົບຄວາມສຳເລັດກະຍ້ອນຄວາມຮ່ວມມືຂອງໜ່ວຍກູ້ໄພລາວ ແລະກະໄທເນາະພີ່ນ້ອງ. ບອກເລີຍວ່າທຸກຄົນຄືຮີໂຣຂອງຜູ້ປະສົບໄພເນາະ ຄືຮີໂຣຂອງຄົນທັງປະເທດເລີຍກໍວ່າໄດ້ເນາະພີ່ນ້ອງ. ຖ້າຫາກວ່າບໍ່ໄດ້ການຮ່ວມມືຂອງທຸກພາກສ່ວນ ກໍບອກເລີຍວ່າຜົນການຊ່ວຍເຫຼືອຄັ້ງນີ້ກໍຄືຊິບໍ່ປະສົບຄວາມສຳເລັດເນາະພີ່ນ້ອງ. ແຕ່ວ່າເຮົາກໍຍັງບໍ່ທັນໄດ້ແບບດີໃຈແບບ 100% ເນາະພີ່ນ້ອງ. ນະຕອນນີ້ກໍເພິ່ງຊິພົບຢູ່ຫ້າຄົນເນາະພີ່ນ້ອງ ເຫຼືອອີກສອງຄົນເນາະພີ່ນ້ອງ. ຕອນນີ້ເຮົາ ທາງໜ່ວຍກູ້ໄພກໍກຳລັງຊິຕາມຫາອີກສອງຄົນສຸດທ້າຍເນາະພີ່ນ້ອງ. ສາວຫຼ້າກໍຂໍພາວະນາໃຫ້ອີກສອງຄົນສຸດທ້າຍນະ ຍັງມີຊີວິດຢູ່ເນາະພີ່ນ້ອງ ຂໍໃຫ້ໄດ້ກັບມາຫາຄອບຄົວອີກຄັ້ງໜຶ່ງເນາະພີ່ນ້ອງ. ບອກເລີຍວ່າໜ່ວຍກູ້ໄພເຮົາເຕັມທີ່ແຮງ ປະຕິບັດງານໄວເນາະພີ່ນ້ອງ. ບອກເລີຍວ່າທຸກຄົນນີ້ ພ້ອມທີ່ອຸທິດຕົນເພື່ອການຊ່ວຍເຫຼືອຜູ້ປະສົບໄພໃນຄັ້ງນີ້. ຈັກຊິເວົ້າຈັ່ງໃດນະພີ່ນ້ອງ ຄວາມຕື່ນຕັນ ຄວາມຕື່ນເຕັ້ນ ຄວາມດີໃຈນະ ບອກບໍ່ຖືກເລີຍນະພີ່ນ້ອງ. ໂອເຄພີ່ນ້ອງ ດຽວເຮົາຕິດຕາມກັນຕໍ່ເນາະວ່າຊິເປັນຈັ່ງໃດຕໍ່ໄປ ອີກສອງຄົນສຸດທ້າຍຊິໄປຢູ່ຈຸດໃດເນາະພີ່ນ້ອງ. ແຕ່ຕອນນີ້ກໍໂລ່ງອົກໄປແລ້ວເນາະພີ່ນ້ອງ ເຈີແລ້ວຫ້າຄົນເນາະພີ່ນ້ອງ. ທຸກຄົນຍັງມີສຸຂະພາບແຂງແຮງ ອ່ອນເພຍເລັກນ້ອຍ ແຕ່ບອກເລີຍວ່າພາກັນຫິວແຮງເນາະ ເພາະວ່າເປັນເວລາ 8 ວັນແລ້ວເນາະພີ່ນ້ອງ. ໂລ່ງໃຈເນາະພີ່ນ້ອງເນາະ. ບອກເລີຍວ່າຂ່າວນີ້ ເຫດການນີ້ເຮັດໃຫ້ຄົນໄທ ແລ້ວກໍຄົນລາວແບບວ່າຕິດຕາມຂ່າວເນາະ ຄືຢ່າງທາງປະເທດໄທກໍບອກເລີຍວ່າຂ່າວທຸກສຳນັກ ທີວີທຸກຊ່ອງ ລວມທັງພໍ່ແມ່ປະຊາຊົນໃຫ້ຄວາມສົນໃຈເນາະພີ່ນ້ອງ ແລ້ວກໍສົ່ງກຳລັງແຮງໃຈມາໃຫ້ແບບລົ້ນຫຼາມແຮງນະພີ່ນ້ອງ. ໂອເຄພີ່ນ້ອງ, ສຳລັບຄລິບນີ້ສາລາກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາລາແດ່ເດີ. ສະບາຍດີ ສະຫວັດດີຄ່ະ.